कुपा सिंधु कुआ हेलो हेलो माचाई हेलो बापा कुआड़ जाइछि गलो मौसा तमे एठाउ काहे के आछो हेलो बापा कुआड़ जाइछि मौसा बापा नाही ताले मां कुआड़ जाइछि मां भी नाही मौसा ताले बापा नाही मां नाही ताले गोसे सहित गोटिया घरे कोन करछु मौसा थोड़ा डांडो पट्टो मेला पड़िछि बारी पट्टो मेला पड़िछि जाई एरा किछि भल्लो करनु जाई आ तते किए मिलानी बाबाजी सहित छी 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 मु कथा सही पाउनी कारण मु नाउची दुनुती दल बेहरा मुंडरे नाही मोर बाळ बेकर मोर तुलसी माळ मो कथा जे न मानिबो तारो छिड़े देबी ताळ नारायण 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 अरे मा जाई एबे मु आसुछि हेले ए दुर्नीति दला भेरा कथा टिके बुझिबा को पड़िबो निश्चय बुझिदा पुरे मा एबे आसुछि नारायण नारायण ए मा जाई आलो से गोसे सहित गोटे घर रे कोन करदलु मौसा आलो बापा नाइ कि मां नाइ डांडो बड कबाट मेला छी बारी बट भी मेला छी तो ताउ किए मिलनी गोछे सहित छी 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 चुप कर मौसा चुपचाप कहूचे आम घर चली जाओ आम घर जदि भलरे भले न जाओ तमे चिन्हिबा ए जाई केमिति काजो चली जाओ कहूचे एठू आलो मो कथा टिके मा टाकी दे तो पिता उठिके टाकी दे मैं कथाटा तो पिता उठिके कहि देबी ता झियो को आ के मिलनी ला शेष को से बाबाजी सहित छी छी चुप कर मौसा मते जा लागुची तमे भलरे एठू जीवन मो कथा टिके सुन तमे बेचिनिबो ए जाई केमिति काजियो ए मो कथा टिके सुन आलो ना एक होची मौसा को कहीं हाथ उठौछ कहलो बौ मो तो खाली हाथ उठेची मोर इच्छा होची एईटा को तंटी चिपे जीवन रो मारी दवा खाली तोरी मुह को चाहे मो ताको के छाड़ी दउची बौ तू था मु जाउची मां भगवती को पूजा सारी आसीबी बौ तमे जा मु आ संभाली पारुनी चाय पिला लोक जदि कोन कहि देई जे आलो मां कते एळो को छे परा तो कहलु आलो चा मौस मो चाय पिला लोक जदि कौन माड़ मारी देची ताहले निज झियो भावे कि क्षमा कर दब आज तुम झियो कौन मो झियो नो हेलो ए आलो तो सामे तो तू गाड़े गला कहलु मु ताको टिके देखि देई जीवी जीबे कोडे टिके टाकी दे एठी कोठी थिबे हां टाकी दे सेई बास्ती देनी ए जमुना हाय दनी जमुना निजी रे मौसा ए हाँ मौसा ए जमुना गल पानी मंदे नहीं आसियो जाओ ए हां हेला मौसा संग तमे टिके सुख दुख होता मु नै आसु जाओ ए मौसा आसो बसबा आसो नहीं नहीं आ सुनो आज तुम्हें बहुत परिश्रम कर आसीछ
ତମେ ଆଗ ଟିକେ ବସ ମୋର କିଛି ବ୍ୟସ୍ତ ହବା ଦରକାର ନାଇଁ ମଉସା ବସ ବସ। ମନ୍ଦିର କାମରେ ପରିଶ୍ରମ କଣ ଆସନ୍ତୁ ବସିବା ନାଇଁ ନାଇଁ ଏ ନେଲା ପାଣି ମନ୍ଦା କାଗ ପିଇ ଦିଅ ତାପରେ କଥା ହବ ଆସିଲ ତମେ ବସିକି ପିଆଇ ଦିଅ। ମାଉସା ହଁ ପିଇଦ ପିଇଦ ବହୁତ ପରିଶ୍ରମ କରି ଆସନ୍ ନା ପିଇ ଦିଅନ୍ତୁ। ଲେମ୍ବୁ ସରବତ ଟିକେ ଆଣିଦେବି କି? ନା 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 ଏତିକି କହିଲୁ ମୋର ଭାଗ୍ୟ ହଉଛୁ ମଉସା, ଏଡେ ବଡ କଥା କାହିଁ କହୁଛୁ କହିଲୁ ମା। ମଉସା ତମେ କଣ ପାଇଁ ଆସିଥିଲ ଟିକେ କହିଲ ଶୁଣିବା। ମୁଁ ଗୋଟିଏ ତୋ ପାଇଁ ଗୋଟେ ଶୁଭ କାମରେ ମୁଁ ଆସିଛି ଶୁଭ କାମ ମଉସା ଶୁଭ କାମ କଣ? ଆରେ ତୋ ଝିଅ ଛୋଟିଆଟେ ହେଇଥିଲା ହଁ, ହଁ। ହେଲେ ମୁଁ କେତେ ଦିନ ପରେ ନ ଦେଖିଲା ପରେ ତୋ ଝିଅ କେଡେ ବଡ ହେଇଗଲାଣି ହଁ। ଆଉ ତା ପାଇଁ କୋଉଠି ପ୍ରସ୍ତାବ ଦେଖିଛ ନା କଣ? ମଉସା ଏଇ ପର୍ଯ୍ୟନ୍ତ କୋଉଠି ହେଲେ ପ୍ରସ୍ତାବ ଆସିନି କାହିଁକି କଣ କୋଉଠୁ ପ୍ରସ୍ତାବ ନେଇକି ଆସିଛନ୍ତି କି ମଉସା? କୋଉଠୁ କୋଉଠୁ ମଉସା କୁହ କୁହ ମଉସା। ତୁ ଯଦି ରାଜି ହେଇଯିବୁ ତୋର ଏଇ ଭଙ୍ଗା କୁଳିଆଟା ରାଜବାସର ପରିପୂର୍ଣ୍ଣ ହୋଇଯିବ। ତମର ଦୁଃଖ ଦରିଦ୍ର ସବୁଦିନ ପାଇଁ ଦୂର ହୋଇଯିବ। ମୋ କଥାରେ ଖାଲି ରାଜି ହେଇଯିବ ହେଲେ ପ୍ରସ୍ତାବ ତମ ଝିଅ ଭାରି ସୁଖରେ ରହିବ। ସୁନା ଅଳଙ୍କାରରେ ତାକୁ ଏକାଥରେ ପୋତିବ କହିଲେ ହେଲେ ମଉସା ପ୍ରସ୍ତାବଟା ଆଗେ କୁହ କୋଉଠୁ କୁହ ଆସିଛି ସେ ପ୍ରସ୍ତାବଟା କୁହ ମନ ପାଇଲେ କରିବା ନହେଲେ ନାହିଁ। ନା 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 ମୁଁ ଏମିତି ସେମିତି ପ୍ରସ୍ତାବ ଧରି ଆସେନି ହଁ? କାରଣ ମୁଁ ନାଉଛି ଦୁର୍ନୀତି ଦଳ ବହରା ପୁରା ଦୁର୍ନୀତି ଦଳ ବହରା। କାରଣ ମୁଣ୍ଡରେ ନାହିଁ ମୋର ବାଳ ବେକରେ ମୋର ତୁଳସୀ ମାଳ ମୋ କଥା ଯିଏ ନ ମାନିବ ଛିଡ଼େଇ ଦେବି ମୁଁ ତାହାର ତାଳ। ଆଣିଛି ପ୍ରସ୍ତାବ ଏମିତି ସେମିତି ପ୍ରସ୍ତାବ ନୁହେଁ। କହୁନ ମଉସା। ମହାରାଜ ମହାରାଜ ରକ୍ତ କେତୁ ମଉସା ତା ଝି ତୋର କନ୍ୟାକୁ ତାକୁ ବିବାହ କରିବାକୁ ପଡିବ। ତମ ଦୁଃଖ ଦରିଦ୍ର ସବୁଦିନ ପାଇଁ ଦୂର ହୋଇଯିବ। ମଉସା ଯେତିକି କହୁଛ ସେତିକି ଆଉ ଅଧିକ କହିବା ପାଇଁ ଚେଷ୍ଟା କରନି। ମୋ ଯାଇକୁ ଗାତ ଖୋଳି ପୋତି ଦେଇ ପଛେ ହେଲେ ଗୋଟାଏ ବେଇମାନ ହାତରେ ମୁଁ ଟେକି ଦେଇ ପାରିବି। ମୋ କଥା ଟିକେ ଶୁଣେ ତୋ ଦିନ ସବୁଦିନ ପାଇଁ ଗରିବରୁ ଧନୀ ହେଇଯିବୁ। ତୋର ଖାଇବା କିଛି ହେଲେ ଅଭାବ ହବନି। ତମର ଯାହା କହିବ ମୁଁ ତାହା ଦେବି। ହେଲେ ଆମ ରକ୍ତ ହେତୁ ମହାରାଜା ସହିତ ବିହାର କରିଦେ। ସୁଖରେ ରହିବ ସିଏ। ତମକୁ ମୁଁ ହାତ ଯୋଡ଼ି ଅନୁରୋଧ କରୁଛି ନାଇଁ ଯେତେ ଶୀଘ୍ର ପାରୁଛନ୍ତି ଆମ ଘରୁ ଚାଲି ଯାଅ। ଆଲୋ ତାକୁ ଟିକେ ଆମେ କରିବା ହେଲେ ମଧ୍ୟ ଆମର ମାନ ସମ୍ମାନ ଅଛି। ହେଲେ ଏପରି ଗୋଟେ ଚୋର ଖଣ୍ଡ ବଦନାମ ସହିତ ଆମ ଝିଅକୁ କେବେ ହେଲେ ବିବାହ ନାଇଁ ନାଇଁ ଦେଖୁଛ ଶୁଣ ମଉସା ମୋ କଥା ଟିକେ ମୋ ଝିଅକୁ କୋଠେ ବିବାହ ଦେବି ନ ଦେବି ସେ କଥା ମୁଁ ଚିନ୍ତା କରିବି। ତମର ଏଥିରେ କିଛି ମୁଣ୍ଡ ଖେଳେଇବା ଦରକାର ନାହିଁ। ଆରେ ମୋ କଥା ଯେତେ ଶୀଘ୍ର ପାରୁଛ ମୋ ଘରୁ ବାହାର ଆରେ ମୋ କଥା ଟିକେ ତା ଉପରେ କହିଲି। ଆରେ ମୋ କଥା ଟିକେ ଶୁଣୁ ଘର କରିଦେ ତୋର ଯାହାରି ସୁଖରେ ରହିବନି। ତୁ କାହିଁକି ମୋ କଥା ମାନୁନୁ କହିଲୁ? ଯଦି ମୋ କଥା ନ ମାନିବୁ ଯାଇକି କହିବି ଆମ ମହାରାଜଙ୍କୁ ଅନା ତମ ଘର ଜାଳି ପୋଡ଼ି ପାଉଁଶ କରିଦେବେ। କାରଣ ମୋ ନାଁ ହେଉଛି ଦୁର୍ନୀତି ଦଳ ବେହେରା। ମୁଣ୍ଡରେ ନାହିଁ ମୋର ବାଳ। ମୋ କଥା ଯିଏ ନ ମାନିବ ତାର ଛିଡ଼େଇ ଦେବି ତାଳ।